ཇུ་ལེ། དེ་ནས་གོ་མ་ངས JK24x7 ན་ལ་དྭགས་ཊི་རི་བིའུན་ནིའུ་གཟིགས་མཁན་ཚང་མ་ལ་དེ་ནས་ཇུ་ལེ་ཞུན། དེ་ནས་མཉམ་པོ་མཉམ་པོ་ངས་དེ་ནས་ལ་དྭགས་ཊི་རི་བིའུན་ནིའུ་ན་ JK24x7 ལ་ཐུགས་རྗེ་ཆེ་ཞུན། ཅི་ཕི་ཞུ་ན་ཉེ་རང་ཨེ་ཙམ་ཐག་རིང་ནས་སྐྱོད་དེ་དེ་ནས་ང་ཞི་ཡུལ་ལས་དོན་ཚན་གཅིག་གཉིས་ཤིག་ཡོད། ཀ་བོའི་ཀ་དེ་རིང་མི་མང་ཚོགས་པ་འཕྲོད་དགོས་ཤེས། མི་མང་ཚོགས་པ་སླེབས་དགོས་ཤེས་པོ་མ་ཁག་ཅན་ཡོད། ཀ་བོ་ཁེ་ན་དེ་ནས་ཉེ་ཐུབ་ཅིག་རང་དེ་ནས་ Border Road Organization ཡ་ནི་ 126 RCC ཡོ་ཇག་ཕྱོགས་ནས་དེ་ནས་ཁོང་ཨེ་ཀ་བོར་ཅིག་བླངས་ཏེ་འདུག། ཀ་བོའི་ནང་ཀ་ཁེ་ན་དེ་ནས་ཡུལ་ལས་མིང་བོ་ཨེ་ཀ་བྲིས་སེ་འདུག། དག་ས་ཉེ་ཞ་ཚང་མ་ཨེ་ཀ་གཟིགས་སེ་ནི་ཡོད་དེ་ནོག། དེ་ནས་དག་ས་ཨེ་ཀ་ངའི་ཡུལ་ལས་སྟོང་སྡེ་མིང་བོ་ཁེ་ན་ཨེ་ཀ་ཁོང་བྲིས་སེ་འདུག། གོ་མ་རང་ད་ངས་ཨེ་ཀ་ཉེ་ཞ་ཨེ་ཀ་ནས་ཅི་ནོར་འཁྲུལ་སོང་སྟེ་འདུག་ཞུ་ན་ཁོང་ཕྱོགས་ནས་ཡུ་ཞུན་བསམ་རག། དེ་ནས་དག་ས་ཨེ་ཀ་སྐད་ཡིག་གསུམ་ནང་ཀ་བྲིས་འདུག། ཨིང་ལིཤ། ཧིན་དི། བྷོ་ཊི་ཚང་ཀའི་ནང་བྲིས་འདུག། དེ་ནང་ནས་ཁེ་ན་ཨིང་ལིཤ། ཧིན་དི། བྷོ་ཊི་ཚང་ཀ་མ་ནི་ནོར་ཏེ་འདུག། དེ་ན་ནོར་འཁྲུལ་འདུག། ན་དེ་ན་དག་ཡིག་སུམ་རྟགས་ནོར་འདུག། ན་ཨིང་ལིཤ་ན་ཞུ་ན་ཨ་ཟུ་སྤེ་ལིང་འདུག། ན་ཧིན་དི་ན་སྤེ་ལིང་ནོར་འདུག། དེ་ནས་ངས་དེའོ་ཁེ་ན་ཀ་ཟུག་བྲིས་ཅན་ང་ཞི་ཨ་ཟུ་ཡུལ་ལི་མིང་བོ་ཁེ་ན་སྤེ་ལིང་ཀ་ཟུག་ཞིག་ལ་བྲིས་ཅན་ཟེར་ན་དེ་ནས་ STONGDAY སྟོང་སྡེ་བྲིས་ཅན། ཀ་བོའི་ནང་ཀ་ཁེ་ན་ཨེ་ཀ་ G དེ་ནས་མི་སིང་འདུག། དེ་ན་ཙོགས་ལ་དེ་ནས་ཧིན་དི་ཀ་ལྟ་སེ་ཁེ་ན་དེ་ནས་STONGDAY སྟོང་སྡེ་ཟེར་ཏེ་མ་ནི་ཡུལ་ལས་དོན་དག་ག་མེད་ཀྱག། ཡུལ་ལས་དེ་ན་མིང་སྟོང་སྡེ་ཟེར་བྲིས་འདུག། ཀ་བོའི་ནང་ཀ་ན་དོན་དག་མི་འདུག། ན་དེ་ཀ་ཅང་ཡུལ་ལས་སྐོར་ལ་ཅང་འབྲེལ་བ་ཞིག་མི་འདུག། ཡུལ་ལས་མིང་དང་མཉམ་པོ་ཅང་འབྲེལ་བ་ཞིག་མི་འདུག། དེ་ན་ཙོགས་བྷོ་ཊི་ན་ཉེ་ཞ་གཟིགས་ན་དེ་ནས་མ་ཁྲེལ་བའི་སྤེ་ར་ཨེ་ཙམ་ཞིག་ཁྲེལ་བའི་སྤེ་ར་འདུག། ཀ་བོའི་ནང་ཀ་ས་ཏ་འོ་ན་རྒན་པོ་ལ་ན་རོ་གཉིས་ག་ད་ཡེ་ན་ཨེ་ཀ་ཚེག་དུང་མི་འདུག། ན་ཨེ་ཀ་དག་ཡིག་སུམ་རྟགས་ཅང་ང་ཟུ་ཁོང་ནས་ཨེ་ཙམ་ན་ནག་སྟག་མ་བཏང་སོག། ཀ་ཟུག་བྲིས་ཅན་ཡིན་ན་ཁོང་ནས་ཅང་མཁས་པ་ཞིག་ལ་མ་བྲིས་ཡ། རང་རང་སོ་སོའི་ཨ་ཟུ་ཡིན་ན་ཚོད་ཚོད་ལ་བྲིས་སེ་སོང་ཏོག། དེ་ནས་ངས་ཨེ་ཀ་ཀ་ཟུག་བྲིས་ཅན་ཟེར་ན་ང་ཞི་ཡུལ་ལི་མིང་བོ་ཁེ་ན་ས་ཏ་བཏགས་སྟ་ན་རོ་སྟོ་ང་སྟོང་ས་ད་བཏགས་སྡ་ན་འོ་དེ་སྟོང་སྡེ་ཟེར་ཏེ་ཡོང་ཅན། ཀ་བོ་ཁེ་ན་ཨེ་ཀ་བདེན་པ་རང་མ་ཉེ་ཞ་གཟིགས་མ་པ་ཀུན་ལ་གཟིགས་ཏེ་ནོག། མ་ཁྲེལ་བའི་མ་སྤེ་ར་ཨེ་ཀ་ཁོང་བྲིས་སེ་འདུག། དེ་ནས་གཞན་དང་ངས་ Border Road Organization ལ་ཐུགས་རྗེ་ཆེ་ཞུན། ཉེ་ཞའི་དེ་ནས་ཨེ་ཀ་མ་ལྡེ་མོ་དེ་ནས་སྐད་ཡིག་གསུམ་ནང་ཀ་བྲིས་འདུག། ཡིན་ན་ཉེ་ཞའི་སྤེ་ལིང་ཀ་ཟུག་ཞིག་འདུག། དེའོ་ཀ་མ་བསམ་པ་སལ་ཤེས་ན་མ་ཐུགས་བསམ་རྒྱ་ཆེན་མོའི་ཐོག་ནས་སལ་དགོས་ཤེས་མ་ཁག་ཅན་འདུག། ཅི་ཞུ་ན་གལ་ཏེ་ཨེ་ན་ཙོགས་ཁེ་ན་བྲིས་ན་འདུག་ན་དེ་ནས་ཡོང་ཅེས་ཅན་ཉེ་ཞའི་མ་ནི་གཞན་ཡང་ཡུལ་ཚང་མའི་ནང་ཀ་ཡུ་ཙོགས་བོར་ལངས་ཡོད་འགྲོ། ང་རེ་བ་རག་ཉེ་ཞའི་དེ་ཀ་ནོར་འཁྲུལ་ཞིག་མེད་འགྲོ། གལ་ཏེ་དེ་ཙོགས་ཡུ་ཙོགས་ནོར་འཁྲུལ་ཞིག་ཡོད་ན་དེ་ནས་ངས་དེ་ཡུལ་མི་མང་ཀུན་ལ་ཞུ་བ་ཡིན། ཉེ་ཞ་ཚང་མ་མདུན་ལ་སྐྱོད་དེ་ཉེ་ཞ་ཚང་མ་ཀ་བོ་སུས་བྲིས་ཡོད། ཀ་བོ་ཀ་ཟུག་ཞིག་ལ་བྲིས་ཡོད། ཀ་ཟུག་ཞིག་སྤེ་ལིང་མཉམ་པོ་བྲིས་ཅན་དེའོ་ཀ་ཟུག་ལ་ལྡེ་མོ་ཅོས་བྲིས་སེ་ཡུ་ཁེ་ན་མགོ་ནས་བྲིས་ཅེས་སོ་མ་ཁག་ཅན་ནོག། ཅི་ཕི་ཞུ་ན་ཡུ་ང་དེ་ཡུལ་ལི་མིང་བོ་ཁེ་ན་མ་དོན་དག་ན་ཡུལ་ལི་འབྲེལ་བ་ཞིག་ན་མཉམ་པོ་མིང་བཏགས་སེ་ནོག། དེ་མ་ནི་ཅང་ཨེ་ཟང་ཨེ་ན་ཟོ་ཆོན་ཆོན་ཆོན་ལ་ཅང་དོན་དག་མེད་ཅང་འབྲེལ་བ་ཞིག་མེད་ལ་དེ་ཟོ་མ་བཏགས་ཀྱག། ཡི་མིང་ངི་རྒྱབ་ནི་མ་དོན་དག་ཆེན་མོ་ཡོད་ཀྱག། མ་ཡི་ཡུལ་ནང་ཀ་མ་བྱིན་རླབས་ཡོད་ཀྱག། མིང་ནང་ཀ་བྱིན་རླབས་ཡོད་ཀྱག། དེའོ་སོང་པ་སང་མ་ལ་བླ་མ་རྩ་ཆེན་ཀུན་ནི་མིང་བཏགས་སེ་ནོག། ཆོན་ལ་ཟུག་ཞིག་ང་དང་གང་ཐད་དེ་དེ་ཟུག་བཏགས་མཁན་ཅིག་མ་ནོག། དེའོ་སོང་པ་སང་ངས་ཡང་སྐྱར་ཞུ་བ་ཡིན། དེ་ནས་ཡུ་ཁེ་ན་ Border Road Organization 126 RCC ཉེ་ཚང་མ་ལ་ཞུ་བ་ཡིན། ཡུ་ཉེ་ཞའི་བདེན་པ་རང་ཡང་མགོ་ནས་ཉེ་ནི་མཁས་པ་ཀུན་ལ་དྲིས་སེ་དེ་ནས་ཡུ་མགོ་ནས་བྲིས་ཅེས་སོ་མ་ཁག་ཅན་འདུག། མན་ན་གལ་ཏེ་ཉེ་ཞ་དེ་ཀ་ཀ་ཟུག་པེ་ནེ་བཏང་དགོས་སོ་ཟེར་དེ་པེ་ནེ་ཀ་ཚིག་ཡོད་ན་དེ་ནས་བདེན་པ་རང་ང་རང་ཉེ་ཞའི་མདུན་ལ་ཡོངས་སེ་ཉེ་ཞའི་ཀ་ཟུག་ཞིག་གི་ལས་སྐོར་ན་དེའོ་ང་ཉེ་ཞའི་ཆོན་ལ་ཅོ་ཅེས་སེ་ངས་བློ་ཁེལ་ཕུལ་ལེན། དེ་ན་མཉམ་པོ་ངས་ཉེ་ཞ་ཡང་སྐྱར་ཞུ་བ་ཡིན། དེའོ་མན་པ་ངས་ཡང་སྤེ་ར་ཅིག་དེ་རིང་ཨེ་ཀ་བོར་ཅེས་པོ་མ་ཁག་ཅན་ཚོར་རག། གལ་ཏེ་ཨེ་བོར་པོ་ཞག་མ་ཉུང་ཅིག་ནང་ཀ་གལ་ཏེ་ཉེ་ཞའི་མ་འཐེན་ན། དེ་ནས་ང་ཞ་གལ་ཏེ་ཉེ་ཞའི་ཡུ་མ་འཐེན་ན་ཡ་དུ་ཉེ་ཞའི་ཡུ་མགོ་ནས་ལྡེ་མོ་ཅོས་སེ་མ་བྲིས་ན་དེ་ནས་ང་ཞ་མ་ནི་མི་ཅོ་ཁ་མེད་ལ་དེ་ནས་ཡ་དུ་ཡུ་ལ་ཡེ་བོར་པོ་འཐེན་ཅེས་ཆེན། ཡ་དུ་ཡེ་བོར་པོ་ཞིག་སེ་ཡང་ཅི་གཏོང་ཅི་ཉེ་ཞ་ཕོག་ཅེས་ཤིག་བྲིས་ཅེས་ཆེན། དེ་ཟེར་ནི་ཉེ་ཞའི་མོལ་ལོ་མེད་ལོ། ཉེ་ཞའི་ཡེ་ཀ་ཅང་ཨ་ཟུ་ང་ཞ་ཁ་ངན་ཚིག་ངན་བཏང་ལོ་མེད་ལོ། དེ་ཕི་ང་ཞའི་ཡང་སྐྱར་ཞུ་བ་ཡིན། ཉེ་ཞ་ ཙམ་ཐུབ་ཉན་ན་དེ་ནི་ཡུ་ཁེ་ན་ཨི་མིང་བོ་སྤེ་ལིང་མ་ལྡེ་མོ་ན་མཁས་པ་བོ་ལ་དྲིས་ཏེ་འབྲི་ཡ་མཛད། ཅི་ཟེར་ན་དེ་གལ་ཏེ་དེའོ་འབྲི་ཡ་ཡོད་ན་ང་ཞ་ལ་ལྡེ་མོ་ནོག། ལྟ་མཁན་ལ་ལྡེ་མོ་ནོག། འགྲུལ་མི་ཀུན་ལ་ལྡེ་མོ་ནོག། ཉེ་ཞ་ལ་མ་ང་ཞི་མ་སྤོབས་པ་ཡ་ཟུ་ཡར་རྒྱས་ཡིན། ཉེ་ཞ་ང་ཞི་ཐུགས་རྗེ་ཆེ་ཞུན། དེ་ན་མཉམ་པོ་ངས་ཡང་སྐྱར་ཞུ་བ་ཡིན། ཉན་ན་ནི་ཉེ་ཞི་ཙམ་ཐུབ་ཡུ་མགོ་ནས་འབྲི་ཅེས་ཞེས་ཞུ་བ་ཕུལ་ལེན། དེ་ནས་ཡང་སྤེ་ར་ཅིག་མ་ཁག་ཅན་ཚོར་རག། དེ་ནས་མདང་ཡུ་ངས་ཞག་ཁ་ཅིག་སྔུན་ལ་དེ་ནས་སོ་ཤལ་མི་ཌི་ཡ་ཀ་ངས་ཕུལ་ཏེ་ཡོད། མི་མང་ཚང་མ་ལ་ངས་ཞུས་པིན། ཡུ་ནང་ཀ་ཁེ་ན་ང་དང་ཅེན་ཇ་ཅོ་དགོས་ཤེས་འདུག། ཡུ་ནང་ཀ་མ་ཐུགས་བསམ་རྒྱ་ཆེན་མོའི་ཐོག་ནས་སལ་དགོས་ཤེས་འདུག་ཞུས་པིན། ཡིན་ནའང་ངས་ཨ་ཟུག་མི་མང་མང་པོ་ཞིག་དེ་ཀ་མ་ཀ་མེན་རྒྱ་ལ་བཏང་སེ་འདུག། ཁ་ཅིག་མ་སེམས་ལ་ཕོག་ཅེས་ཤིག་བཏང་སེ་འདུག། ཁ་ཅིག་དེ་ཙམ་ཚོགས་པ་འབྲི་སེ་འདུག། ཟངས་དཀར་པ་འོ་ནི་མུན་ཏེ་ཡོད་ཀྱག། ད་རུང་གཉིད་མ་ཚར་ནོག། དེ་ཟེར་ནས་ཆོས་མ་བསམ་པ་བཟང་པོ་ན་མ་ཆོས་སེམས་ཅན་ནི་ཞུ་ཅན་ཟེར་ཏེ་འབྲི་སེ་འདུག། ཁོང་ང་དེ་འབྲི་ན་ཞུན་བསམ་རག། ཨི་ཡུ་ཁེ་ན་ཅང་ཟངས་དཀར་མི་མང་མཉམ་པོ་ཟངས་དཀར་མཁས་པ་མཉམ་པོ་ཟངས་དཀར་སུ་ཞིག་མཉམ་པོ་ཨི་ཀ་ཅང་སུ་ཞིག་མ་འདྲི་ཡ་ལ་ཁོ་རང་འོ་ནས་གང་ཐད་ཅིག་འབྲི་སེ་ནོག། དེ་ནས་དེ་ན་མ་ལ་ཁོང་འོ་ནས་ནམ་ཞིག་ཡེ་བོར་པོ་ཨི་ན་ག་ལངས། དེ་ནས་ཕ་ལ་ང་ཞི་ཡུ་ཀ་ཁེ་ན་ཁོང་འོ་ལ་ཞུ་བ་ཕུལ་ལེན་ཡོངས་པིན། འདི་རུང་ནམ་ཚོགས་པ་ཡེ་བོར་པོ་ཁེ་ན་མི་ཐན་ཡེ་བོར་པོ་ཀ་ཟུག་ཞིག་འབྲི་སེ་ཡོད་དེའོ་མི་འགྱུར། དེ་ཚོགས་པ་ང་ཞི་ཁོང་འོ་ལ་ཞུ་བ་ཕུལ་ལེན་འདུག་ཅན། གལ་ཏེ་ཁོང་འོ་ནི་ཡུ་ཀ་ཅང་ཨེག་ཤན་ཅིག་མ་ལེན་ན་དེ་ནི་ང་ཞི་ཡེ་བོར་པོ་བདེན་པ་རང་པུད་དེ་ཕང་ཅེས་ཡིན། ཡ་དོ་ཁོ་རང་འོ་ལ་ཉ་ར་ཅོས་ཟེར་ཏེ་ང་ཞི་ལོག་སྟེ་ལྟ་ཅེས་ཡིན། དེ་ནི་ངས་མདང་དེ་ན་མི་མང་འོ་ལ་ལྟོས་ཞུན་བསམ་རག། དེ་ནི་ང་དང་ཚང་མས་ཨ་ཟུག་ཡུ་ཀ་ལས་འགན་ཡིན་ནོག། ཚང་མས་ཡུ་ཁ་ཁུར་ཡིན་ནོག། ང་དང་ཚང་མས་མདང་དེ་རིང་སོ་ཤལ་མི་ཌི་ཡ་ནང་ཀ་ཚང་མས་མཛུ་གུ་བཙུགས་ག་འདུག་འདུག། ཚང་མས་སི་ཊེག་ཧོལ་ཌར་ལ་ཚང་མས་ཌི་པཱརཊ་མེནཊ་ལ་མཛུ་གུ་བཙུགས་འདུག་འདུག། ཁོང་འོ་ནས་ཡུ་ཅོ་དགོས་ཨའོ་ཅོ་དགོས་ཡུ་ཁོང་འོ་རི་སི་པོན་སི་བལ་ནོག། ཁོང་ཁ་ཁུར་ནོག་ཟེར་འདུག་འདུག། ངས་དེ་ན་ཞུན་བསམ་རག། དེ་ནི་ང་དང་ཚང་མས་ང་དང་མི་རིགས་ཚང་མས་ཁ་ཁུར་ཡིན་ནོག། ཚང་མས་རི་སི་པོན་སི་བི་ལི་ཊི་ནོག། ཅི་ཟེར་ན་ཀ་ཟུག་ཞིག་ཨི་ཀ་དོན་ས་ཞིག་བིང་ཡོད་ན་དེའོ་ཁེ་ན་ང་དང་ཚང་མ་གཅིག་ཅོས་སེ་དེ་ནས་མདུན་ལ་འདུག་བིང་ཅེས་པོ་མ་ཁག་ཅན་ཡིན་ནོག། ཚང་མ་གཅིག་དང་གཅིག་ལ་མཛུ་གུ་བཙུགས་འདུག་ཅེས་པོ་ཁག་ཅན་མེད་ཀྱག། ཅི་ཟེར་ན་ང་དང་ཚང་མ་ཡུལ་ན་འདུག་ཅེས་ནོག། ཡུལ་ལ་ཚ་ན་ཁུར་དགོས་ས་ནོག། ཡུལ་ན་ཀ་ཟུག་ཞིག་ལ་ཟུ་དོན་ས་ཞིག་བིང་ཡོད་ན་དེ་ནང་ཀ་ཚང་མ་མཉམ་པོ་དེ་ནས་ཚང་མ་ལག་ཏུ་འཐམས་ཏེ་དེ་ནས་མདུན་ལ་དེ་ནས་ཡུལ་ཡར་རྒྱས་ཆ་ཅེས་ནོག། མི་མང་འོ་སེམས་ཤུགས་སྐྱེད་ཅེས་ནོག། ཁོང་ཕྱག་ལས་མཛད་མཁན་འོ་ལ་སེམས་ཤུགས་སྐྱེད་ཅེས་ནོག། མན་ན་དེ་མིན་ནི་གཅིག་དང་གཅིག་ག་མཛུ་གུ་བཙུགས་འདུག་ན་གཅིག་དང་གཅིག་ག་ཉེས་འགལ་བཀལ་ལེན་འདུག་ན་དེ་ནས་ཅང་ཡར་རྒྱས་ཤིག་ནི་ཆ་ཅེས་མ་ནོག། རང་དང་རང་གཅིག་དང་གཅིག་འཁོན་ཅེས་ཤིག་མ་ནི། ཇུ་ལེ།